ତୁଇ ଦେଖଲିସ୍ କେରେ ମୁତ୍ରା ପିଲା? ଏ, କୋନ୍ ଦି ଗଲା? ତୋର ଭାଟ ରେ, କାଲି ତାନୁ ଭରଲା ଅଛି, କୋନ୍ ଦି ଗଲା ହେଲେ? ଆଜି ବାଦେ ଆସେ ନାଇଁ, ଦେଖଲିସ୍ କି ଗା? ନାଇଁ। ମରିଗଲି। ଏ ଦିଦି, ଆସିଲା କିରେ ତୋର ଜୁଆଇଁ? ଏ, ତୋକେ ଆଏ ରେ, ତୋକେ କହିଲିନି। ଦେଖୁସ୍ ନାଇଁ? ହାୟ। ଆସେ ନାଇଁ ତମର ଘର ବାଟେ? ତୁଇ ଦେଖୁସ୍ ନାଇଁ ରେ, ଜରି ବେଟ ବରା ପିଲା। ଏ ଦିଦି, ଦେଖଲୁସ୍ କି ତୋର ଜୁଆଇଁ କେ? କାଲି ତାନୁ ଭରଲା ଦେଖନି, ଯେନ୍ତା ବାଟେ ବିଟଲା ଅଛେ। ଜୁଆ ଖେଲଲାନି। ଦେଖନି ଘରର ନକି, ତାବଲା, ସୁନା, ବାନା, ବେଡ଼ା, କାଡ଼ା, ବାନ୍ଧା କରି ଜୁଆ ଖେଲଲାନି ମୋର ଡିଖିଆ। ମୋର ଜୀବନ ପରାନ କାନ୍ଦ୍ରାଇ ଦେଲା ବେ। କେ କେ ମାନେ ବୋଲଲାସ୍ ନି? ଆରେ ସୁରେନ୍ଦ୍ର ପିଲା ଲକନ, ଏ କୁଷ୍ଠ ମନ୍ତ ଉପରେ ନେଲାଇନି। ଆରେ କୁନ୍ତି ଗଲା ରା, ଦେଲା ବିଟଲା ଆଚତ। କୁନ୍ତି ଗଲା ରେ ସୁରେନ୍ଦ୍ର? ତୋର ବାଟେ କୁନ୍ତି ଛାଡ଼ଲୁସ୍? ଆଲେ, ଇତି ମରଲା ଆଚେ ସେ ମିଶା ଆଇ ବାଟେ ଖଜଲିନି ମୁଇଁ। ସାଙ୍ଗେ ଗଲାସ ରେ ଦୁଇ ଲୋକ। ଏ? ମନ୍ଦ କାଇ ଡୁଲଲା? ଆଜି ଆସ ତାନି, ଆଜି ଆସ ତା ତାର ବୁତା ଏନ୍ତି କରବି ବୋଲୁସ୍ ନି। ରାନ୍ଧବାକେ ଶାଗ ନାଇଁ, ଚଉଲ ନାଇଁ। ଏ ବୋଉ। ବୋଉ। କେ ଆଇ ବାବୁ? କାକ୍ ଖୋଜଲୁସ୍ ନି? ଆମର ବିତା ବାଲାନାଥ କେ। ୟା, ପଲକା ପଦର ଦେଖଲି, ସଦା ସଙ୍ଗେ ମଦ ଖାଇକରି ମୁତି ଶୋଇରଲା ଦାଦା। କୋନ୍ ଲଗେ? ସଦା ଘର ଲଗେ। ସେ ସଦା ମିଶ ସେଣ୍ଟରଟା, ଚଷମା ଗୋଟେ ମୁଣ୍ଡିଆ ପିନ୍ଧିରିସି ଜେଡ଼କି ବେଲେ ଓ। ଆରେ ଏ ଦେ ମାର ମାର ଦିରିସି ଗୋଟେ ପୁଡ଼ି, ଆରେ ଡାନ ଗୁଲା ବୁଲତେ ରେ ଭାଇ। ସଦା ତ ଘଡ଼ି ଧରଲା ତାକେ। ଆର୍ ସେ ଉଠିଆ କୋନ୍ ଦି ଗଲା ସେ? ତାକେ ଧରି ନେଇରିସି କି ଆର୍ କାଏ? ତାକର ଘର ଦିଦି ଅଛି କିରି? ଏ ଲଗେ ନାଇଁ? ଦେଖ, ଏ ଦେ। ଆଲେ? ଦେ, ଚଷମା ପିନ୍ଧଲା ଦେ, ଦେଖୁସ୍ ନାଇଁ, ମୋର ପାଲିକେ ଦେଖ। ଏଟା କି? ହଁ। ଏ, ମୁଇଁ ଜୟପୁରର କାଲାବାଇ ଆଏ ବୋଲଲିନି। ସଙ୍ଗେ ବିଡ଼ି ଲାସ୍ କୁନ୍ତି ଛାଡ଼ଲୁ ସାମଲ ବାଲାନାଥ କେ ଦାଦା। ଚକେ ଶୋଇଲା ଆଚେ। ଦେଖନି ପୁସାଇ କାଇଲୁସ୍ ବେ ତାର ଟାକେ, ସଡାବୁ ସରବାକେ ଛାଡ଼ି ଉଠି ଆଇଲୁସ୍। ପାପଡ଼ି ଖାଇଲାନି। ଆଜି କାଇଟା ପାପଡ଼ି ଖାଇସି, ପାପଡ଼ି ଖୁଆଇବି ଆଜି ଆସ ତାନି କୁନ୍ତି ମରଲା ଆଚେ ହେଲେ। ସତି ଆଇରି ତୋର ଜୁଆଇଁ ଏମିତି ଜୀବନ ପରାନ କାନ୍ଦ୍ରାଇ ଦେଲା ବେଗା ବଡ଼ମା। ମୋର ମନ ଚିନ୍ତା ଲାଗିଗଲା, ଦେଖିନି ରାନ୍ଧବାକୁ ଶାଗ ନାଇଁ, ଚଉଲ ନାଇଁ। ସବୁ ଦିନ ଯାଇସି ମୁଇଁ ମିସ୍ତ୍ରୀ କାଲି କୁଲି ଗାଲିନି ଜୟପୁର ଆରି ଆନି ଡାବୁରୁ ନାଇଁ ରିବି। ଟପନା ବେଚି ଆରି ଉଠି ଯାଇସି ଆର୍ ଜୁଆ ଖେଲସି। ସତେ ଆଜ୍ଞା ଆସଲୁସ୍ ନି ଗା। ଏ ମୋର ଜୀବନ ପରାନ ମଗଜ ନା କାନ୍ଦଲାନି, ତମେ ଆସଲାସ୍ ନି ଦେଖାନି। ଆଜି ଆସ ତା କାୟା। ବାବା ରେ, ସାଟାପାଟା ଆମର ନନା ମିଶା ଯିବା ବେଲେ ଦେଖନି କୁକୁଡ଼ା ଘାଲି ଏନେ ପଛ ବାଟେ ମୋଟର ସାଇକେଲ ବସାଇକି ନେଲି, ଛାଡ଼ିକି ଉଠି ଆସିଲି। ତୁଇ ଏଲକା ସାଟାପାଟା ମାନେ କିଅ? ହେଁ? ସେ କୁଡ଼କୁଡ଼ି ଖେଲବା ବେଲେ ଦେଖନି ଖେଲାଇଲିସ୍, ହେଁ? ଦେଖନି ଏବେ ମୋବାଇଲ ଫଟୋ କାଢ଼ବିଛି, ସନେ ଯିବା ବେଲେ ନେଲୁସ୍ ପଛ ପାଟେ ବସାଇ କରି, ଛାଡ଼ିକି ଉଠି ଆଇଲୁ। ସେ ସାଟାପାଟା ମାନେ ତୁଇ ବୋଲିସ୍ ନି। ମୋର ମାରାନୀ ଜୟପୁର ପାଲି ଗେছে ଏନ୍ତି ବୋଲିସ୍ ନି। ଆରେ ତୋର ଏ ଜାର୍ରାଜି ଗାଟି ଉପରର ଲୋକେ ତ ବିକ୍ତି ସାରି କାଇତିସ୍ କାହିଁକି? ହେ। ସାଟାପାଟା ଜୁଆ ଖେଲଲିନି କି ମୋର ମାରାନୀ। ଆଜି ଖାଲି ଆରେ ରାତିର ଏଟା ଆରେ ସିଆତେ। ଏ ରାଣ୍ଡି ଧନୀର ଲାଗି କରି ଧନୀ ଜିତସି ବୋଲତେ କାଲି ଦେଖିନି ସମାନ 10,000 ବାନ୍ଧି ଦେଲି ଗୋଟା ଧନୀର ଲାଗି ଆର୍ ଯାଇକରି କତ କୁଡ଼ାଇ ଉତନାଇ କରି ଶୈଲି ଇଛି। ଏ ରାଣ୍ଡି ଧନୀ ଛଅ ଗୋଟେକ ମାରକେ ନା ପାରଲା, ସେ ବାଟେ ରେ ଡାବୁ 10,000 ବୁଡ଼ି ଗଲା। ମୋର ମାରାନ ସାଟାପାଟା କି ଜୁଆ ଖେଲଲିନି। ଏ ଦାଦା। ହଁ। କେନେ ଯିରଲୁ ସଉ? କନ୍ତି ଯାଇରଲି, କୁକୁଡ଼ା ଗାଲି ଯାଇରଲି। କୁକୁଡ଼ା ଗାଲି? ହଁ। ୟା କାଲି ଦେଖଲି ପଲକା ପଦର ଖତ ଖାତେ ମଦ ଖାଇ ମୁତି ଶୋଇଲୁ ତୁଇ। ନାଇଁ ହୋ, କାକେ ଦେଖିରେ ବିଷ ମୋର ପରା ଲୋକ କେତେକ ରୋଗ ରହେ କି ନାଇଁ? କେ ତ ସେଟା? ସେଟା କେ ରିସି ତା? ଆମର ସନୁ। ସନୁ ଇ ରିସି ଆରେ। ସନୁ ନଇଁ ହୋ। ହଁ? ସଦା। ସଦା କି? ସଦା ହେଲେ କେ ସାଟା ପାଟା ମଦ ଖାଇସି ବୋଲଲାସ ନି କି ମାରାନ। ମଦ ବୋଲେ ଘୁ ଖାଇ ଦେଇସି ଦେଖିନି। ହଁ। ଜିତଲୁସ୍? କହନ୍ତି ଜିତବିସ୍ ପ୍ରୀତମ? ହାରଲୁସ୍? କୁଡ଼କୁଡ଼ି ଏନେ ଆରଲି, ଆରଲି, କାଲି ଆରେ ଦନିଟି ମାନେ ଆରଲି। ୟା 500 ଗୋଟେ ମାଗେ ନି। ପାକେ ନି ଆଏ, ମୋବାଇଲ ନି ଆଏ ବୋଲିକରି ନହେଲେ ଷ୍ଟାଡିୟମ ପାଡିୟମ ଲଗଲେ ରେତିକି ବେଲେ ଦନିକେ ତିନି ଗେପଲା ପରା ମାରି ଦେତେ। ତାର ଲାଗି କରି ଆରଲି ମୁଇଁ କାଇ। ଆଖି ଦେଖି ନା। କାଲି 500 ମାଗି ନିରଲୁ, ତୋର ବୋଉକେ ମାଗ ବୋଲଲୁ। ହଏ ରେ, ହଏ ରେ ପ୍ରୀତମ, ତୋର ବୋଉକେ ଦିରଲି, ଦେଇ ଦେସ୍, ପ୍ରୀତମ ନାକରା ଠାଏ, କେଡ଼ଗି ଦେରେ ବୋ ଡାବୁ କଦେ ଘୁ କହିଲା ପରା ସେ ଦି ଦେସ୍ ତାର ଡାବୁ ବୋଲି ଦେଲା କି? ନାଇଁ। ହଁ? ମାଗ ମାଗ ଦିରଲି ମୁଇଁ, ପଇସା ମାଗ ମାଗ ଦିରଲି, ରାତି ମକେ ବୋଉ ଦେଲା। ରାତି ଦେଲା? ରାତି ଦେଲା ବୋଉ ମକେ। ପର ଦିନେ ଦିରଲି ପ୍ରୀତମକେ ଦି ଦେସ୍ ବୋଲତେ, ଆଜି ରାତି ଦେଲା ତୋକେ? ରାତି ଦେଲା ନାଇଁ ଯେ। ରାତି? ହଁ। ସବୁର ବାଇଲେ ଫେଲା ଦିନ ବେଲା ଦେବା, ଆମର ବାଇଲେ ଏକା ରାତିରି ବେଲେ ଦେସି କି? ନାଇଁ ହୋ, ଉଦାର ଡାବୁ ଦେଲା। ଓହୋ, ଉଦାର ଡାବୁ କି? ହଁ। ମାରା ନନ୍ ପ୍ରୀତମ। ହଁ। ବେଡ଼ାକେ ବାନ୍ଧା କରଲି, ଡଙ୍ଗରକେ ସେଠ ସଙ୍ଗେ ବାନ୍ଧା କରଲି, ନିରକିଲି ଗଛ ସଙ୍ଗେ। ସବୁ ଜୁଆ ଖେଲଲି, ଘରେ ଗୋଟେ ଖାଇଟା ନି ଆଇ, ମାଇଜିକେ ଏକା ଗୋଟେ ବାନ୍ଧା କରି ଜୁଆ ଖେଲବାର ଅଛି ବେ। ମକେ ଦେସ, 5000 ଗୋଟେ ଦେବି। ମକେ ଦେସ। ଓ, ଆମର ବାଇଲେକେ ଦେଖଲାସ୍ ତା କି? ୟା, ବଡ଼ ରିସାଇ ଗଲା, ଡାକି ଦେଖନି। କାଏଟା ରିସା ନାଏ? ଏ ମୁନ ସକାଲ ତାଲେ ଯାଇକି ରାତି 10ଟା ଏତେ ଘରେ କେଟତେରଲେ କାଏଟା ରିସା ନାଏ? ହାଲେ ଡାକି ଦେଖବି ତା। ଡାକ ତ। ଏ ପାର, ଏ ପାର, କବାଟ ଲପ ଉଗାଡ଼ ରେ। ଏ ପାର, ଏ ପାର, ଏ ପାର, ପାର। ଆଇଲୁସ୍ କି ମୋର ହିରୋ? ହଁ, ଏ କବାଟ ଲପ ଖୁଲୁ କା। କବାଟ ଖୋଲବି? ହୟ, ହୟ। କାଲି ତାନୁ ଗାଲୁ ଆଛୁ ଯେ ତୋକେ କନେ କବାଟ ଖୋଲି ଦେତେ ସେ ବାଟେ? ଏ ଦେଖା। ଆଜି ସୁରତା ଆଇଲା ଘରକେ। ଆମର ବାଇ ଘରେ ଯାଇରଲି। ତୋର ବାଇ ଘରେ ଯାଇରଲିସ୍ କି ତୋର ଆଇ ଘରେ ଯାଇରଲିସ୍? ଆରେ କବାଟ ଲପ ଖୁଲ କାଏ। ଆରେ ଖୋଲି ଦେଲେ ନି। ହଁ, ହଁ। ପାର। ଏଟା ଆଛେ କି ନାଇଁ? କାଇଟା? ଚନ୍ଦ୍ରୁ। ଚନ୍ଦ୍ରୁ? ହୟ। ଏ ବାଟେ ଗନ୍ଦ୍ରୁ ହେଲାନି ତୋର ଚନ୍ଦ୍ରୁ। ମୋର ପେଟକେ ଦେଖୁସ୍ ନାଇଁ, ପାପୁନ ହେଲା, ଟିଉ ପରା ହେଲା ବେ। ଟିଉ ପରା ହେଲା ବେ। 4 ଦିନ ଲେ ଖାଇଲାର ନାଇଁ, ପିଇଲାର ନାଇଁ, ପାନି ଖାଇ ଖାଇ ଜିଇଲିନି। କେତେ ଦିନ ପରା ହେଲା ବେ ଟିଉ ପରା ହେଇକିରି? 2 ଦିନ ହେଇଗଲା ବେ। ଏତେକ ବରଷ ହେଲା, 10-12 ବରଷ ହେଲା, କେବେ ଟିଉ ନାଇଁ ହେଲା, ଏଇ 2 ଦିନ ଭିତରେ ଟିଉ ହେଲା ବେ କି ତୋର ପେ? ସାରାଇଲୁସ୍ କେ, ସରତେ କେ ସାରାଇଲୁସ୍, ବେଡ଼ା କାଡ଼ା ତ ବାନ୍ଧା କରି ସାରାଇଲୁସ୍। ଏ ଯେତକି ରେଲା ସୁନା ବାନା କେ ସବକେ ବାନ୍ଧା କରି ଖାଇଲୁସ୍, ନକି ତାବଲା ଗିନା ତାଲି ସରତେ କେ ସାରାଇଲୁସ୍। ଆରେ କାଇ ବାଇଙ୍ଗନ ଆତେ ଇତି, ସାରୁ କାନ୍ଦାଟା ଖାଇବି ମୁଇଁ। ମୋର ବୁଆର ଧନକେ ମୁଇଁ ବାନ୍ଧା କରିବି, ତୋର ବୁଆରଟା କି? କାଇଟା ବୋଲଲୁସ୍? ମୁଇଁ ମିସ୍ତ୍ରୀ କୁଲି କାମ କରି କରି ଦେ ଗାମଲା ବୋଇ ରୁଣ୍ଡାଇଲି ଡାବୁ, ସେଟା କାର ନେଲୁସ୍ ନିଜେ? ତୋର ପରା ମିସ୍ତ୍ରୀ କୁଲି, କେତେ ଟଙ୍କା ଦେଲାଇନି ରେ ମିସ୍ତ୍ରୀ ମନ, କେତେ ଟଙ୍କା ଦେଲାଇନି? 250 ଦେଲାଇନି। ହଁ, 250। ନଇଲେ? ହଁ। 250 ନାଇଁ, ସବୁରୁ ବାଇଲେ କେ 300 ଲଗା ଦେଲାଇନି, ତୋରଟା କେନ୍ତାଟା, ତୁଇ କେ କାମ କରକେ ଜାନିସ୍ କି? କାମ କରି କାଇକି ନ ଜାନି ଯେ? ହଁ। ସବୁର ବାଇଲେ ମନ ଦିନେ ଛାଡ଼ି ଦିନେ ଗଲାନି, ଦିନକିଆ କାମ, ମୋରଟା ରେଗୁଲାର ଦିନକେ ଯିବାଟା, ସେଟାର ଲାଗି 50 ଟଙ୍କା ଉଣା କରି ଦେଲିନି ବୋଲଲା। ହଁ, ହଁ, ହଁ। ତୋର ତ ରେଗୁଲାର ରେ ବାଟା ଅଧିକ ରେଟ ରେ ବାଟା, କେନ୍ତା ଶସ୍ତା କରଲା ଯେ ତୋରଟା? ଏ ଦାଦା। ହଁ। ବୋଉ ଆରି କାଇ ସଦା ମିସ୍ତ୍ରୀ କେ ନମ୍ବର ମାଗତେରଲା ହୋ। ଏଇ, କାଇଟା ପାର? ସଦା କାଇକି ନ ମାଗି? ସେ ବୋଲଲା, ଏକଲା ଗଲୁସ୍ ନି ଦିଦି। ହଁ। ଦେ ଗଲା ବେଲେ ମକେ ଫୋନ କର, ତ ଗାଡ଼ି ବସାଇ ନେଇ ଜୟପୁର ଛାଡ଼ି ଦେବି ବୋଲଲା। ତାର ଗାଡ଼ି ଏନା ତୁଇ ବସବାର ଅଛି କି? ଅଟୋ ମନ 10ଟା ଅଟୋ ଗଲାନି। ମୋର ନାଁ କହିତିସ୍, ଫ୍ରି ରେ ତୋକେ ବସାଇ ନେତାଇ। କିଏ ଫ୍ରି ନେ ବସାଇଲାନି? ନାଇଁ, ଗାଁର ଲୋକ ଦେଖିଲେ କାଇ ବୋଲବା, ଦିନିକେ ତୋର ମାଇଜି ଦେଖିନି, ମିସ୍ତ୍ରୀ, ସଦା ମିସ୍ତ୍ରୀର ପଛ ବାଟେ ବସଲାନି ବୋଲଲେ, ମୁଇଁ ତ କାଇ ବୋଲବା ଗାଁର ଲୋକ। ନାଇଁ, କାଇ ମୁଇଁ ତାର ସମୟ ବସି କରି ଯିବି। ହଁ, ଏ ପାର। କାଇଟା? ଆଜି, ଏବେ ଦୁଇ ଥର ଛେଗଲା ଅଛି ପନି କାଇ ତୋରଟା? ଛେଗଲା ଅଛି? ହୟ। ତାକେ ଉତରାଇବୁ? ହୟ, ଉତରାଇବା କଲ, ଜୟନଗର ଅଲବ ଯୁ। ଜୟନଗର ଯିବୁ? ହୟ। ତୋକେ ପାନିନଗର ଖେଟାଇବି ବେ। କାଇ ସେ? ସେ ଦେ, ସେଟା କେତେ? ଏ ଦେ, ସୁଭଦ୍ରା, ଏ ପାର। କାଇଟା? ସୁଭଦ୍ରା ଯୋଜନା 5000 ଛଡ଼ଲା ଅଛି କାଇ, ଅଲବ ଉଠେଇ ଗେଜୁ। ଏ ଦେ। ଆଲେ। ସରତେ କେ ସାରାଇଲୁସ୍ କାଇ, ଇଟା କାର ଦେବି, ଏ ଦେ। ଗୋଟେ କାର ଜିତଲି ବୋଲେ, ତୋର 5000 ଟଙ୍କା, 15,000 ଟଙ୍କା ଗଟକି ସଙ୍ଗେ ଦେବି ରେ ପାର, ଅଲବ ବୋଲେ ଉଠେଇ ଗେଜୁ। କାକେ? ମକେ ଦେବୁସ୍ ତୁଇ? ହୟ। ସେଦିନ କାଇଟା ବୋଲି ଡାକି ନେଲୁସ୍? ଆଜି ନେବି ରେ, ଜିତିବି ରେ, ଯେନ୍ତାର ଜିତାଇ ନାଇଁ, ମୁନା ଘର ଧରଲା ବୋଲେ, ଏଡ଼କିଟା ଜରା ଧରଲି ଅଛି ମୁଇଁ। ତୋକେ ଦେ ଚା ଖାଇବ କା ନା କୁଡ଼କୁଡ଼ା ହେତେ ଆରଲୁସ୍, ମୁଇଁ ତୋକେ ବିରିୟାନୀ ମାଗି ଦେବିଲି, ଉଦାର। ଅରେ ମା ରାଣ୍ଡା ବୁକା ସୋ ସରିଗଲା, ଏବେ କେନ୍ତା କରି ଜୁଆ ଖେଲବାର ଅଛି, ଯିବାର ଅଛି। ଅଲ ବେଗି ଯୁ, ଜୟନଗର ଅଲପ ଆଙ୍ଗଟି ଅଲପ ଖେଞ୍ଚ କିନା ଚାପି ଦେସ କିନା 5000। ତୋକେ ସାରୁ କାନ୍ଦା ଚେପାଇବି ଆଙ୍ଗଟି। ହଁ। ଆଜି ତୋକେ ଆଙ୍ଗଟି ନାଇଁ, ଏ ଦେ ଡାଙ୍ଗଟି ଦେବି ବେ ଆଜି। ଏ ପାର, ମକେ ରିସା ନା କର, ଦେଖ ରିସା ହେଲି। ମକେ ବିରିବିରା କରି ଦେଲୁସ୍ ବେ, ଦେଖ ରେ, ଜୀବନ ପରାନ କାନ୍ଦ୍ରାଇ ଦେଲୁସ୍ ବେ, ତୋକେ ଛାଡ଼ବି ବଲୁସ୍ ନି ଆଜି। କାଇଟା ଛାଡ଼ବି? କାଇଟା ନ ଛାଡ଼ି ତ ଛାଡ଼ବି। ହଁ। କେନ୍ତି କରଲୁସ୍ ନି ଦେଖନି, ଆନେକ ତ କାଇଟା ନାଇଁ। ଆର୍ ରାନ୍ଧଲା ଚଉଲ କେ, ରାନ୍ଧବା ଚଉଲ କେ ମିଶା ବିକ କେ ନେଲୁସ୍ ନି। ଇଟନେ କେ ବିକି ଖାଇବି ମୁଇଁ, କାଇ କତେ ବିକି ନା ବିକି ଖାଇବୁସ୍? ହଁ। ବିକି ଖାଇବୁସ୍? ଇ ଦୁଇ ଲୋକ। ଏ, ବସ, ବସ, ତୋର ଦାଦି କମାଇ ଦିଲା କି? ମୋର କମାଇ ତୁଇ ବିକବୁସ୍ ତୁଇ? ବଁସ ନା ବୁଡ଼ା ଦେଖ। ବଁସ ନା ବୁଡ଼ା, ସେଠ ସଙ୍ଗେ ଗୋଟେ କାନବି। କାଇ କିନେ ବଁସ ନା ବୁଡ଼ାଇ? ତୋକେ କାଇ ପିଲା କି ଟକି? ତୋକେ ବିବାହ ହେଇକିରି କେତେ ବରଷ ହେଲା ବେ? 18-19 ବରଷ ହେଲା। ନାତି ନାତରା ଦେଖି ରେ ତୁ। ହଏ, ସେଟା ମୁଇଁ ଭାବଲିନି। ଏ ବାନ୍ଧିନି ଖଡ଼କେ ଆନି କରି। ଏ, ମୋର ଟିକେ ଭାଞ୍ଜା ବଁସ ବୁଡ଼ା। ତୁଇ ଭାଞ୍ଜାଟା। ହଁ। ତୋର ଭାଇ ଆଇଲି ଆସି ବୋଲେ ପିଲା ଟକି ଗଟକି ନାଇଁ। ଆରେ କନ୍ତି ଯାଇଲେ 12ଟା ପାଇରେ ତି ମୁଇଁ। ପାଇ ତାକ ବେ। ଆଇ ଦିନେ ଗୁପ୍ତେଶ୍ୱର ଯାଇରଲି। ମକେ କଲା ସେ ଡାକ କରି କାଇ ବୋଲଲା ମାଫରୁ। କାଇଟା ବୋଲଲା? ତୋର କାଇ ବୋଲଲା? ଏ ବୋଲେ ନା, ତୋର ଭାଗ୍ୟରେ ଅଛି, ତୋର ମାଇଜିର ଭାଗ୍ୟ ଏକା ନାଇଁ ବୋଲଲା। କାକେ, ମକେ? ଓ, ତୋକେ ଏକା ନାଇଁ ବୋଲଲା। ସେଟା ଏ ଦେ ମାଫରୁ ନାଇଁ ରେ ସି। ହଁ। ସେ ବାଟେ ବସି ରେ ବାଜେ ତାଲି ଧରିକି ତାକେ ପଚାର ରେ ବୁଝତୁଇ। ବୋଲେ ମାଫରୁ ନା ଦେଖଲାର ବୋଲିସ୍ ନି କି? ଗୁପ୍ତେଶ୍ୱରର ମାଫରୁ କେ ତିଆର କରଲାଟା, ଆମେ ତିଆର କରଲାଟା କାଇ? ସେ ମାଫରୁ କାଇ କାଇଟା ଧର ରେ ସି ଆଲେ କହି ଦେଖ ତ ଆଲେ। ହେଁ? ସେ ମାଫରୁ କାଇ କାଇଟା ଧର ରେ ସି? ନଡ଼ିଆ, କଦଲୀ ସବୁ ଧର ରେ ସି। ନଡ଼ିଆ କଦଲୀ ଧର ରେ ସି? ହଁ। ଏ ମାଫରୁ ଦେଖଲା ସେ ପୁଣି ତାକେ ଲାଜ ନାଇଁ। ତୁଇ ବେଗି ଦେବୁସ୍ କି ଦେବେ, ନହେଲେ ତାକେ ରିସା ନା କର, ମାରିବି ସାଟା ଫାଟା ନା ମାରି। ମକେ ମାରବୁସ୍? ତୋକେ ମାରବି ତ। ଯେତକେ ଦିନ ସମ୍ଭାଲଲି, ସମ୍ଭାଲଲି, ଆଜ ସମ୍ଭାଲବି ବୋଲୁସ୍ ନି କି? ହଁ। ଲାଗୁ କି? ଲାଗୁ। ମାରେ ବୋଲୁସ୍ ନି, ମାଇଜି କେ ବପୁ ନାଇଁ ବୋଲୁସ୍ ନି କି? ମନୁଷ ବୋଲି ମାନତେ ନି ରେ, ମୋର ଟିକେ ବୋଲା ନା। ଆଜି ବେ ଦେ, ଲାଗୁ। ମୋର ଟିକିଆ କୋଇ ନା ବୋଲ ଦେଖ। କାଇ କିନେ ନ ବୋଲି? କେଟାଇ ଦେବି ତୋକେ। କାକେ, ମକେ କେଟାଇବୁ? ହଁ। ତୋକେ କେଟାଇ ଦେବି, ଡାଇରେକ୍ଟ ତୋର ବୁଆ ଘରେ କେଟାଇ ଦେବି ଦେଖ। ମକେ କେଟାଇବୁ ତୁଇ? ହଁ, ରିସା ନା କର ଦେଖ, ଏବେ ଡାବୁ ଆରି କରି ଆଇଲି ତି। ତୁଇ ଡାବୁ ଆରବୁସ୍, ମକେ ରିସା ଦେଖାଇଲୁସ୍ ନି? ହଁ। ଏ, ଆରେ ମକେ ପିଟାଇଲୁସ୍ ନି ତୁଇ? ଯେତକେ ଦିନ ମାର ପିଟ କରି ନେଲୁସ୍ କେ ସମ୍ଭାଲ ଲେ, ଏବେ ସମ୍ଭାଲବି ବୋଲଲୁ। କାଲକାଟାର ଟିମ୍ ପୁରା ଛଅ ଛାରା ଗସରାଇ ଦେବି ଦେଖ। ହଁ। କାଇଟା? କାଲକାଟା ନେ ଯେନ୍ତି ମାରଲାନି ଛଅ ଛାରା କା ସେନ୍ତି ଗସରାଇ ଦେବି ତୋକେ। ସେନ୍ତାର ମାର ଚାର ମାରବୁସ୍। ହଁ। ଏଟା କାଇ? ଆଲେ ମାରି କର ଦେଖି ଦେଖ। କାଲି ଧୋନି ହାରଲା ପରା ବୋଲିସ୍ ନି କି? ଏଟା କାଲକାଟା ଟିମ୍ ହେ ଜାନି। ମାରବି ସାଟା ଫାଟା ନା ମାରି କେଟାଇ ଦେବି। ମାରବୁସ୍। ଆଲେ ମାର ରେ ବୋ। କାଇଟା? କେନ୍ତା ହେଲା ମାଟ, କେନ୍ତା ଲାଗଲା ନନି? ନୁକୁ ଲାଗଲା କି? ମାଟ କେ ଯାଏ କାଏ? ଏ ଦେ, SS ବେଟା ଏଟା। ଡାଇରେକ୍ଟ ଛଅ ଏକା ଯାଏସି, ଚାର ନା ଯାଏ। କାଏ ହେଲା? ତୋର ବୁଆ ମରଲା କି କବର ଦେଲା? ଏ ପିଲାମନ, ଏ ତାର ବାବା ମରଲା କି ନା କବର ଦେଲା ତ? ଆରେ ମାରଲା ତା ନାରୀ ଗୋଟେ ପାଞ୍ଚ ଚାର ମାରିବି ତାତେ। ମାରବୁସ୍ ତା? ହଁ। ମାରବୁସ୍ କେରେ ମୋର ଟିକିଆ? ଏ, ଟିକିଆ ନା ବୋଲତା। ତୋକେ ସମ୍ଭାଲ ଦେଲି, ସମ୍ଭାଲଲି। ହଁ। ଦେଖବୁସ୍ କେରେ ମୋର ଟିକିଆ ନହେଲେ? ଆରେ ଦେଖା ଦେଉ ତ। ଦେଖବୁସ୍? ହଁ। ଦେଖାଇବାର? ହଁ, ଦେଖା ତ। ଦେଖାଇବାର ତୋକେ? ହଁ। କନ ବାଟେ ପଲାଇଲା? ମରିଗଲା କି? ଦେଖଲାସ୍ କି ଦିଦି ମାନେ ମାଇଝି ମାରବାଟା? ଦେଖଲାସ୍ କି? ନା ଦେଖାସ୍, ଆଖି ନିମି ଦିଲାସ୍, ଭଲେ ହେଲା। ଏ ପାର, ତୋକେ ସାଟା ଫାଟା ନା ମାରି, ଏବେ ନୂଆରେ ସାଗର ବନାଇଲା ନାଇଁ, ଭିତରେ ଏକା ତପି ଦେବି ଆଜି। ତୁଇ ମକେ ମାରବି ହେତକି ଲଗେ ଲଗେ, ତୋକେ ରେ, ଏ ପାର, ତୋକେ ଖୋଜି ଖୋଜି କରି ମାରବି ଦେଖ, ମୋର୍ ନା ବଲ ନା ତାଇ ଆସବି ତି ଦେଖ।